ନମସ୍କାର ଦେଖନ୍ତୁ ଆଜିର ଏଇ ଭିଡିଓରେ ଆମେ ଆପଣଙ୍କର ଆଜି ଯୋଉ ଏକ୍ଜାମ ହେଇଛି ଆପଣଙ୍କର OCS 2024 କ୍ୱେଶ୍ଚିନ୍ ପେପର 2 CSAT ର କ୍ୱେଶ୍ଚିନ୍ର ସଲ୍ୟୁସନ୍ ଦେଖିବା। ସୋ ଆପଣମାନଙ୍କର ନିଶ୍ଚିତ ଭାବରେ ଏକ୍ଜାମ ଭଲ ହୋଇଥିବ। ସୋ ଆଜି ଆମେ CSAT ର କ୍ୱେଶ୍ଚିନ୍ ଗୁଡ଼ିକର ସଲ୍ୟୁସନ୍ ଡିଟେଲି ଦେଖିବା। ସୋ ପ୍ରଥମ କ୍ୱେଶ୍ଚିନ୍ଟି ଆପଣଙ୍କର ଦେଇଛି ଲୁକ୍ ଆଟ୍ ଦିସ୍ ସିରିଜ୍। ଆପଣଙ୍କର ଦେଇଛି ହ୍ୱାଟ୍ ନମ୍ବର ସୁଡ୍ କମ୍ ନେକ୍ସଟ 8, 22, 8, 28, 8। ତ ଯଦି ଆମେ ଏଠି ଦେଖୁଛନ୍ତି 8, 22, 8, 28, 8 ଅଛି। ତା ମାନେ ଗୋଟେ ଛଡା ଗୋଟେ ଯଦି ଦେଖିବା ଏ ତିନିଟା ଯାକ କଣ ସେମ୍ ରହୁଛି ଆପଣଙ୍କର। ତାପରେ ଯଦି ସେକେଣ୍ଡ ପରେ ମୁଁ ଫୋର୍ଥଟା ଦେଖୁଛି କେତେ ହେଇଛି ଆପଣଙ୍କ ନା +6 ହେଇଛି। ତା ମାନେ ଏଠି ଯୋଉ ଟର୍ମଟା ଆସିବ ସେଟା କଣ 28 ପରେ ଚିନ୍ତା କରନ୍ତୁ। ବୁଝିହେଲା? ତାହେଲେ 28 ରେ ଗୋଟେ କାମ କରିବା, ଏଠି ଯଦି ଆମେ ଦେଖୁଛନ୍ତି 6 ମିଶୁଛି ନା, ତାହେଲେ 28 ରେ ଆମେ 6 ମିଶେଇଦବା। କେତେ ହବ ଆପଣଙ୍କର ନା 34। ସୋ ଏଠି ଆପଣଙ୍କର ଆନ୍ସର ରହିବ ଅପସନ୍ ଡି ହଉଛି କରେକ୍ଟ। ନେକ୍ସଟ ଆପଣଙ୍କର 2 ନମ୍ବର କ୍ୱେଶ୍ଚିନ୍ ଦେଲା fill the blank in the middle of the series। ପ୍ରଥମେ ଆପଣଙ୍କର ଅଛି ACD TF UGH WKL। ତ ଆମେ ଯୋଉ ଦେଖୁଛନ୍ତି ACD ଅଛି, ତାପରେ ଆପଣଙ୍କର ଅଛି TEF, ତାପରେ ଅଛି UGH। ତ ଏତିକିରୁ ହିଁ ଲକ୍ଷ୍ୟ କରିବା। ଏସ୍ ପରେ ଦେଖିବା ଯଦି ଟି ଅଛି, ପ୍ରଥମ ଲେଟରଟି ଟି ପରେ ୟୁ ଅଛି, ତାମାନେ ନେକ୍ସଟ ଯୋଉ ଆପଣଙ୍କର ନେକ୍ସଟ ଯୋଉ ଲେଟର ସିରିଜଟା ଆସିବ ତାର ୟୁ ପରଟା ନେଇଯିବା କେତେ ହବ ଭି। ଏଠି ଯଦି ଆମେ ଦେଖୁଛନ୍ତି ସି ହଉଛି ଆପଣଙ୍କର 3 ନମ୍ବର ଲେଟର, ଇ ହଉଛି 5, ଜି ହଉଛି 7। ମାନେ ଏଠି ଆପଣଙ୍କର କଣ ହଉଛି ନା ଇଏ ତମର +2 ହେଇକି ଯାଉଛି। ତାହେଲେ ନେକ୍ସଟ ଯୋଉ ଆପଣଙ୍କର ଆସିବ ଏଇଟା ବି +2 କରିଦିଅନ୍ତୁ, ମାନେ 9 ନମ୍ବର ଲେଟର ଆପଣଙ୍କର କିଏ ଆଇ। ତ ଏତିକିରୁ ଆମେ ଜାଣିପାରୁଛନ୍ତି ଯେ ଆପଣଙ୍କର ସିଟା ହିଁ ଆନ୍ସର ହେଇଥିବ। ତଥାପି ଆମେ ଲାଷ୍ଟଟା ଦେଖିଦବା। ଡି ହଉଛି ଆପଣଙ୍କ 4 ନମ୍ବର ଲେଟର, ଏଫ୍ ହଉଛି 6, ଏଚ୍ ହଉଛି 8। ମାନେ ଏଠି ବି ଆପଣଙ୍କର 2 2 ପ୍ଲସ୍ ହଉଛି 4 6 8। ନେକ୍ସଟ କେତେ 10 ଆସିଯିବ। 10 ନମ୍ବର ଲେଟର ହଉଛି ଆପଣଙ୍କର ଜେ। ତ ପ୍ରଥମ ତିନିଟା ଦେଖିକି ଆମେ ଜାଣିପାରିଲେ ଯେ ଆପଣଙ୍କର ସି ହବ ଆନ୍ସର। ସୋ ଏଇ କ୍ୱେଶ୍ଚିନ୍ଟା ବି ଆପଣ ବୁଝି ଯାଇଥିବେ। 3 ନମ୍ବର କ୍ୱେଶ୍ଚିନ୍ ଆପଣଙ୍କୁ କଣ ଦେଇଛି ଦେଖିବା। 3 numbers are in the ratio of 3:4:5 and their LCM is ଆପଣଙ୍କୁ ଦେଇଛି 2400, their HCF is। ତ ଏଠି ଆମେ ଗୋଟେ କାମ କରିବା, ସଂଖ୍ୟା ତିନିଟା ମନେକର ନେଇଯିବା 3x, 4x ଏବଂ 5x। ତାହେଲେ ଏଠି ଆପଣଙ୍କୁ ଦେଇଛି ଯେ LCM ମାନେ ହଉଛି ଲସାଗୁ। ତାହେଲେ ଗୋଟେ କାମ କରିବା, 3, 4, 5 ର ଲସାଗୁ କେତେ ହବ? ଏଇ ତିନୋଟି ଯଦି ଆମେ ଦେଖୁଛନ୍ତି ମାନେ କଣ ପରସ୍ପର ମୌଳିକ ଅଛନ୍ତି, ମାନେ ଏମାନଙ୍କର କିଛି ବି ସାଧାରଣ ଗୁଣନୀୟକ ନାହିଁ। ମାନେ ଲସାଗୁଟା ଆପଣଙ୍କର ଗୁଣଫଳ ହିଁ ରହିବ। 3 ଚଉକୁ 12 ପଞ୍ଚା 60, ଏବଂ ଯେହେତୁ ଏଟା 3x, 4x ଏବଂ 5x ଅଛି, ଏଟା ଆପଣଙ୍କ ଲସାଗୁଟା 60x ରହିବ। ତାହେଲେ 60x ହଉଛି ଆପଣଙ୍କର 2400। x ଟା ତାହେଲେ କେତେ ହେଇଯିବ ନା 24/60। ଗୋଟେ ଶୂନ କଟିଲା, ଇଏ ହବ ଆପଣ କେତେ 40। ତାହେଲେ x ଆମକୁ ମିଳିଗଲା 40। ତ ସଂଖ୍ୟା ତିନିଟା ଆମେ କେତେ ନେଇଥିଲେ 3x, 4x ଏବଂ 5x। ତ ସଂଖ୍ୟା ତିନିଟା ଆପଣଙ୍କ କେତେ ହେଇଯିବ 3x ମାନେ ହଉଛି 3 × 40, ଆପଣଙ୍କ ହେଲା 120, ଏବଂ 4x ହଉଛି ଆପଣଙ୍କର 4 × 40, ଦ୍ୟାଟ୍ ଇଜ କେତେ 160। 5x ଟା ହଉଛି ଆପଣଙ୍କର 5 × 40, ଦ୍ୟାଟ୍ ଇଜ କେତେ 200। ତ ଏଇଥିରେ ଯଦି ଆମେ ଦେଖୁଛନ୍ତି ତିନିଟା ଯାକ ସଂଖ୍ୟାରେ ଆପଣଙ୍କ ଆମେ 40 ହିଁ ଗୁଣିଛନ୍ତି ନା। ଯୋଉ 3x, 4x ଏବଂ 5x ରେ ପ୍ରତ୍ୟେକ ଥରେ 40 ହିଁ ଅଛି। ସଂଖ୍ୟା ତିନିଟା କେତେ 120, 160 ଏବଂ 200। ତ ତିନିଟା ଯାକ ଯଦି ଆମେ 40 ରେ କାଟି ଦଉଛନ୍ତି କେତେ ହଉଛି 3, 4, 5। ତ ଏଥିରୁ କ୍ଲିୟରଲି ଜଣା ପଡୁଛି ଯେ ଗସାଗୁଟା ଆପଣଙ୍କ କେତେ 40 ହିଁ ରହିବ।
କାରଣ ଗସାଗୁ ମାନେ ଆପଣଙ୍କର କଣ ନା ଗରିଷ୍ଠ ସାଧାରଣ ଗୁଣନୀୟକ। ତ ସବୁଠାରୁ ବଡ ଗୁଣନୀୟକ ତିନୋଟି ସଂଖ୍ୟା କିଏ ରହିବ? 40 ହିଁ ରହିବ। ତ ଏଠି ଆପଣଙ୍କର ଆନ୍ସର ହଉଛି ଅପସନ ଏ। ନେକ୍ସଟ ଦେଖନ୍ତୁ 4 ନମ୍ବର କ୍ୱେଶ୍ଚିନ୍ ଆପଣଙ୍କୁ କଣ ଦେଇଛି ଦେଖନ୍ତୁ। चार नंबर क्वेश्चन आपको देला हाफ ऑफ 1% रिटन एज ए डेसिमल इज 1%। 1% होची आपन केते 1/100 1/100 रो अधा। ताले एठी डायरेक्ट कर दवा अधा माने माने कोन आपनकर 1/2 मु गुणन कर दउची माने आपनकर एटा हिजो 1/200 बुझी पारले। ताहले एटा जदि मु डेसिमल करिया को चाहूची गोटे काम करी ऊपर 5 तळे 5 मल्टीप्लाई कर दउची 1 into 5 तळे होची 200 into 5 तो एटा आपन केते हिजो ना 5/1000। तो 1 रे मु जदि मु देखुची तीनोटी शून्य अछि ताले एटा केते हबो 0.005 ताले आपनकर ऑप्शन ए होची करेक्ट। नेक्स्ट हम देखिया 5 नंबर क्वेश्चन आपनकर इन ए टी पार्टी देयर आर 6 मेल्स एंड 4 फीमेल्स ए हैंडशेक इज एक्सचेंज बिटवीन persons of the same gender and a hug is exchanged between persons of opposite gender. How many handshakes and hugs are exchanged? तो क्वेश्चन हमको देला जे 6 जन पुरुष अछंती 4 जन महिला अछंती समान लिंगर व्यक्ति मध्य हाथ मिला होइछि एवं विपरीत लिंगर व्यक्ति मध्य आलिंगन कर जाइछि तो केते थर हाथ मिला होइछि एवं आलिंगन करा होइछि सेटा हमें काढिबा। तो 6 जन पुरुष अछंती परस्पर समान लिंग भितर से हाथ मिलैछंती माने एथु जणा पडुछि जे से परस्पर हाथ मिलैछंती माने जोटी तमरो 6 जन पुरुष अछंती सेमान भितर हाथ मिला केते हबो एटा हम कर दे परिया 6 into 5/2 जदि n जन व्यक्ति अछंती तांको भितर हाथ मिला केते थर हबो n into n minus 1/2 हुए तो एटा आपनकर हे जिवो केते 30/2 होची 15 एटा केवल पुरुष कथा हमें देखिले। जदि हमें महिला मान कथा देखिबा महिला अछंती 4 जन ताले हाथ मिला केते हबो 4 into 3/2 दैट इज केते आपनकर 12/2 होची 6 तो एटा हमें देखिदेला आपनकर हाथ मिला आलिंगन करा हिची आपनकर सेम जेंडर विपरीत लिंगर व्यक्ति मध्य आलिंगन करा जाइछि माने 6 जन पुरुष अछंती 4 जन महिला अछंती माने इथुर हमें जणा पडुछि जे जणे महिला 6 जन पुरुष सहित हक कले ताले जदि जणे करूचंती 6 जन सहित 6 होउची ताले ठीक है 4 जन महिला अछंती तो 6 गुणन 4 टोटल हक संख्या आपन रहउची 24 बुझेला। तो इथुर हमें काढी देई परिया वर्तमान आपन को हैंडशेक होउची 15 प्लस 6 21 एवं हग होउची आपन 24 टा ताले टोटल केतेला 21 प्लस 24 केते जो 45 तो एठी ऑप्शन ए होउची आपन करेक्ट बुझी पारले। सो वर्तमान आमे जिबा नेक्स्ट क्वेश्चन को स्टडी द एटा अपन देइची 6 नंबर क्वेश्चन स्टडी द गिवन ग्राफ एंड आंसर द फॉलोइंग क्वेश्चन 6 and 7 प्रोडक्शन आर रेस्पेक्टिवली 200 400 600 900 800 1000 and 1200 क्वेश्चन कोन देइची देखिबा ड्यूरिंग व्हिच ईयर the percent increase in production was highest as compared to the previous year। सो देखंतु आपनकर एठी जो देइची ग्राफ टा 1988 99 रे आपन उत्पादन केते अछि 200 अछि ऑप्शन जदि हम देखुचंती 1999 90 जो देइची आपनकर 1999 90 रे केते हिची ना 400 ता पूर्व वर्ष आपनकर थिला 200 ता माने एठी आपनकर 200 रे 200 बढिछि माने 100% ग्रोथ एठी हेछि बुझी पारथुए।
नेक्स्ट आपण ऑप्शन अछि 1990 91 1990 91 जदि हम देखुचंती एठी आपनकर अछि 600 ता पूर्व वर्ष थिला 400 ताहेले एठी आपनकर 400 रे 200 बढिछि माने एठी आपनकर 50% बढिछि तो एटा तो आपनकर आंसर नुहे 1991 92 कथा देखि दवा एठी आपनकर अछि 800 रु एटा ଅଧା ରହୁଛି ମାନେ ଏଇଟା 900 ଆପଣଙ୍କର 900 ତା ପୂର୍ବ ବର୍ଷ ଥିଲା 600 ତ ଏଠି ବି ଯଦି ଆମେ ଦେଖୁଛନ୍ତି ଆପଣଙ୍କର 300 ବଢିଛି ତାହେଲେ କେତେ 50% ତାହେଲେ ଏଇଟା ବି ଆପଣଙ୍କର ଆନ୍ସର ନୁହେଁ 1993 94 କଥା ଦେଖିଦବା ଯଦି ଏଠି ଆପଣଙ୍କର କେତେ ଅଛି 1000 ଏଠି ଆପଣଙ୍କର 800 ତ ଏଇ କମ ରହୁଛି କାରଣ ପୂର୍ବ ବର୍ଷ ଥିଲା 800 ଏବେ ଅଛି 1000 ମାନେ 200 ବଢିଛି ମାନେ ଆପଣ କେତେ 25% ବଢିଛି ତ ଏଇଟା ବି ଆପଣଙ୍କ ଆନ୍ସର ନୁହେଁ ताले क्लियरली जाना पड़छि आपण ए रहबा आंसर जोठी आपनकर 100% ग्रोथ हेछि 7 नंबर क्वेश्चन आपन कोन देला ड्यूरिंग व्हिच ईयर द परसेंट इंक्रीज इन प्रोडक्शन वाज लोएस्ट आज कंपेयर्ड टू द प्रीवियस ईयर तो फास्ट हमर देछि एटा लोएस्ट कथा पचाछि नै कि 1990 91 ଆମେ କାଢିଥିଲେ କେତେ ହେଇଥିଲା ଆପଣଙ୍କର 25 ଏଟା କେତେ ହେଇଥିଲା 50% ହେଇଥିଲା ନୁହେଁ କି 1990 91 ରେ କେତେ ହେଇଥିଲା ଆପଣଙ୍କର ବଢିଥିଲା 50% ନୁହେଁ କି 1991 92 କଥା ଯଦି ଆମେ ଦେଖୁଛନ୍ତି ଏଠି ଆପଣଙ୍କର କେତେ ହେଇଥିଲା ଏଟା 900 ଥିଲା ପୂର୍ବ ଥିଲା 600 ଏଠି ବି ଆପଣଙ୍କର ଥିଲା 50% 1993 94 93 94 ଯଦି ଆମେ ଦେଖୁଛନ୍ତି ଆପଣଙ୍କ ଥିଲା 800 ତା ପୂର୍ବ ଥିଲା 600 सॉरी 1993 94 ଆପଣଙ୍କର 1000 ଏଠି ଥିଲା 800 ମାନେ ଏଠି ଆପଣଙ୍କର 25% ଗ୍ରୋଥ ହେଇଥିଲା 94 95 ଯଦି ଦେଖୁଛନ୍ତି 94 95 ଆପଣଙ୍କର ଏଠି 1200 ଅଛି ଏଠି ଆପଣଙ୍କର 1000 ଅଛି ତ ଏଟା 20% ହଉଛି 1200 1000 200 ବଢିଛି ମାନେ ଆପଣ କେତେ 20% ତାହେଲେ ଲୋଏଷ୍ଟ କୋଉଟା ଆପଣଙ୍କର ରହୁଛି ଏଇ ଅପସନ ଡି ଟା ହବ ସବୁଠୁ କମ ଅଛି नेक्स्ट देखंतु आपनकर 8 नंबर क्वेश्चन देला सिलेक्ट द मिसिंग नंबर फ्रॉम द गिवन रेस्पोंसेस 5 13 12 30 तो एठी जब देखुचंदी हम 13 रो स्क्वायर रु 12 रो स्क्वायर माइनस करी रूट ओवर नेले आपनकर 5 आसे नुय कि तो एठी हम जब देखिया गोटे काम करिया 25 रो स्क्वायर रु केते माइनस कले आपनकर गोटे काम करछि 25 रो स्क्वायर केते 625 625 ना सेथिरु मु माइनस कर देबी आपनकर 7 रो स्क्वायर माने 49 माइनस कली 625 रु 49 गले आपन केते 576 ताले एई जो 576 टा आपनकर 24 रो स्क्वायर ना ताहेले एटा होची आपनकर एठी केते लेखा होची सेही संख्याटी लेखा होची जोटार स्क्वायर माइनस करा होची तो एठी आपनकर 24 ही रहइबो बुझी पारचंती कारण एठी भी आपन देखि पारे जो मझिरे जो 30 टा लेखा आइछि एटा आपन कोन लेखा आइछि ना 5 गुणन एई जो संख्याटी एठी लेखा आइछि तार अधा गुणिकी लेखा आइछि बुझी पारले एठी आपन 13 स्क्वायर 12 स्क्वायर माइनस कले 5 स्क्वायर आस्तला एठी भी हमें से कर देले 25 स्क्वायर रु 24 स्क्वायर माइनस कले 7 रो वर्ग आसुची एवं एठी हम जदि 7 गुणन 24 रो अधा होची आपनकर 12 7 गुणन 12 गले आपनकर आसुची 84 जोटा कि आपनकर एठी लेखा आइछि बुझी पारतुए नेक्स्ट आपनकर 9 नंबर 9 नंबर देइछि ए क्यूब इज पेंटेड ब्लू ऑन ऑल फेसेस is cut into 125 cubes of equal size. How many cubes are not painted any face? तो এটা ଆପଣଙ୍କର ଯଦି ମୁଁ ଗୋଟେ ଘନକୁ ସମଘନକୁ ରଙ୍ଗ କରିଦେଲି ବ୍ଲୁ ସବୁ ଫେସ୍ ତାପରେ ମୁଁ ତାକୁ 125
ଖଣ୍ଡ ଇକ୍ୱାଲ ସମଘନ ତିଆରି କରିଦେଲି ସେଥିରୁ। ତାହେଲେ ଏଠି ଆମର n ଟା କେତେ ହବ ପିଲା? n ଟା କେତେ ହବ ନା 125 ର ଘନମୂଳ ମୁଁ ନେଇଯିବି। 125 ର ଘନମୂଳ ଆପଣଙ୍କର କେତେ ଆସିବ ନା 5। ବୁଝିପାରୁଥିବେ। ତାହେଲେ କେତେଟା କ୍ୟୁବ ଏମିତି ଥିବ ଯାହାର କି କିଛି ପାର୍ଶ୍ୱ ପେଣ୍ଟ ହେଇନଥିବ। ତ ସେଇଟା ଆପଣଙ୍କର ଆସେ n-2 ର କ୍ୟୁ ଆସେ, ନୁହେଁ କି? ତ ଏଠି ମୁଁ କହିପାରିବି ଯେ 5 - 2 ର କ୍ୟୁ। ତ 3 ର କ୍ୟୁ ହଉଛି ଆପଣଙ୍କର 27। ତ ଏଇଟା ଆପଣଙ୍କର ଅପସନ ଡି ରହିବ ଆନ୍ସର। ଏବଂ ଆପଣଙ୍କର 10 ନମ୍ବର କ୍ୱେଶ୍ଚିନ୍ ଯୋଉ ଦେଇଛି, ହାଉ ମେନି କ୍ୟୁବ୍ସ ଆର୍ ପେଣ୍ଟେଡ ଅନ୍ ୱାନ୍ ଫେସ୍ ଓନ୍ଲି। ତ ୱାନ୍ ଫେସ୍ ପାଇଁ ଆମର ଫର୍ମୁଲା କଣ ଥାଏ ନା 6 × n-2 ର ସ୍କୋୟାର। ତ n ଟା ତ ଆମେ ଏଠି କାଟି ଦେଇଛନ୍ତି ଆପଣଙ୍କର 3। ତାହେଲେ ଏଇଟା କେତେ ହେଇଯିବ ଆପଣଙ୍କର 3 - 2 ର ସ୍କୋୟାର। ତ ଏଟା 1 ର ସ୍କୋୟାର କେତେ 1 ହେଇଯିବ। ତ 6 × 1 ସରି ଏଠି ଆମର n ଟା 5 ଥିଲା। ତ 6 × 5 - 2 ର ସ୍କୋୟାର 6 × 3 ଏଟା 3 ହବ। 3 ର ସ୍କୋୟାର ହଉଛି 9। 6 × 9 ହଉଛି ଆପଣଙ୍କ 54। ବୁଝିପାରିଲେ, ଅପସନ ଡି ହଉଛି ଆପଣଙ୍କର ଏଠି କରେକ୍ଟ। ସो ଏଠି ଆପଣ ଦେଖନ୍ତୁ 11 ନମ୍ବର କ୍ୱେଶ୍ଚିନ୍ ବର୍ତ୍ତମାନ ଆମେ ଦେଖିବା। ଆପଣଙ୍କୁ ଦେଇଛି ୟୁ ଆର୍ ଦ ମ୍ୟାନେଜର ଅଫ୍ ଏ ସିନେମା ହଲ୍ ଆଣ୍ଡ ରିସିଭ୍ ଏ ଫୋନ୍ କଲ୍। ଦ କଲର ସେଜ୍ ଦ୍ୟାଟ୍ ହି ହାଜ୍ ପ୍ଲାଣ୍ଟେଡ୍ ଏ ବମ୍ ଇନ୍ ଦ ହଲ୍ ବଟ୍ ମେନି ଫେକ୍ ଥ୍ରେଟ୍ସ ହାଭ୍ ବିନ୍ ରିସିଭ୍ଡ ବିଫୋର୍, ହ୍ୱାଟ୍ ୱିଲ୍ ୟୁ ଡୁ? ତ ଯଦି ଆମେ ଦେଖୁଛନ୍ତି ଆପଣ ହେଉଛନ୍ତି ସିନେମା ହଲ୍ର ପରିଚାଳକ ଅଛନ୍ତି। ଆପଣଙ୍କୁ ଗୋଟେ କଲ୍ ଆସିଛି। ସିନେମା ହଲ୍ ଫୋନ୍ କରୁଥିବା ବ୍ୟକ୍ତି ଯିଏ ସିଏ କହୁଛନ୍ତି ଯେ ହଲ୍ ମଧ୍ୟରେ ବୋମା ରଖିଛନ୍ତି, କିନ୍ତୁ ପୂର୍ବରୁ ଅନେକ ମିଥ୍ୟା ଧମକ ମିଳିଛି। ଆପଣ କଣ କରିବେ? ତ ଦେଖନ୍ତୁ, ଯଦି ଆପଣ ସିନେମା ହଲ୍ରେ ଯାଇକି ଡାଇରେକ୍ଟ ଆନାଉନ୍ସମେଣ୍ଟ କରୁଛନ୍ତି, ତାହେଲେ ହୁଏତ ଏଠି ସେତେବେଳେ ପରିସ୍ଥିତିଟା ଆପଣଙ୍କର ପାନିକ ହେଇପାରେ। ତ ସେଥିପାଇଁ ଆପଣଙ୍କର ଯୋଉମାନେ ଦର୍ଶକ ଅଛନ୍ତି ସେମାନେ ନିଶ୍ଚିତ ଭାବରେ ଆପଣଙ୍କର ଦଳା ଚକଟା ହୋଇପାରନ୍ତି। ତ ଏଠି ନିଶ୍ଚିତ ଭାବରେ ସିନାରିଓକୁ ଯୋଉ ପରିସ୍ଥିତି ସୃଷ୍ଟି ହଉଛି ସେଟା ଆପଣଙ୍କ ଯିଏ ପ୍ରଫେସନାଲ ଅଛନ୍ତି ପୋଲିସ, ଆପଣ ପୋଲିସକୁ ହିଁ ଜଣେଇବେ। ଏଇଟା ଯୋଉ ଆପଣଙ୍କୁ ଦେଇଛି ହଲ୍ ଭିତରକୁ ପ୍ରବେଶ କରନ୍ତୁ, ଘୋଷଣା କରନ୍ତୁ ଜରୁରୀକାଳୀନ, ଏଇଟା କାଟି ଦିଅନ୍ତୁ ଫାଷ୍ଟ। ତ କାରଣ ଦର୍ଶକ ମାନେ କେବେ ବି ଆପଣଙ୍କ ଶାନ୍ତିରେ ତ ବାହାରକୁ ଯିବେନି। ମିଥ୍ୟା ଧମକଟା ଏଠି କିଛି ସେମିତି ଏଠି କାମ ନାହିଁ। ଏଇଟା ବି କାଟି ଦିଅନ୍ତୁ। ସି ଆଉ ଡି ଆପଣଙ୍କର କାଟି ଦିଅନ୍ତୁ। ଏ ଆଉ ବି ଭିତରୁ ଯଦି ଆମେ ଦେଖୁଛନ୍ତି ବୋମା ଧମକ ବିଷୟରେ ଘୋଷଣା କରିବା, ଏଇଟା ଘୋଷଣା କରିବାର ଆବଶ୍ୟକତା କିଛି ତ ନାହିଁ। ତ ଏଠି ଆପଣଙ୍କର ରହିବ ଆପଣ ନିଜେ କିଛି ନ କରି ପ୍ରଫେସନାଲ ମାନଙ୍କୁ ହିଁ ଜଣେଇଦେବେ, ପୋଲିସକୁ ଜଣେଇଦେବେ। ତ ଅପସନ ଏଟା ହିଁ ଆପଣଙ୍କର ଠିକ ରହିବ। ଇମିଡିଏଟଲି ଇନଫର୍ମ ଦ ପୋଲିସ, ଆସ୍କ ଦେମ୍ ଫର ଇନଷ୍ଟ୍ରକ୍ସନ୍ସ ଅନ୍ ହାଉ ଟୁ ହ୍ୟାଣ୍ଡଲ ଦ ସିଚୁଏସନ ଆଣ୍ଡ ଆକ୍ଟ ଆକର୍ଡିଂଲି। ତ ଏ ଆଉ ବି ଭିତରୁ ଆପଣଙ୍କର ମୋଷ୍ଟ ଆପ୍ରୋପ୍ରିଏଟ ଆନ୍ସର ରହିବ ଆପଣଙ୍କର କଣ ଏ ହିଁ ରହିବ। ନେକ୍ସଟ କ୍ୱେଶ୍ଚିନ୍ ଆମେ ଯିବା 12 ନମ୍ବର। The present age of Mr. Sanyal is 3 times the age of his son. 6 years hence, the ratio of their ages will be 5:2. What is the present age of Mr. Sanyal? ତ ସାନ୍ୟାଲଙ୍କ ଏଜ୍ ଯଦି ଆମେ ଦେଖୁଛନ୍ତି, ଆପଣଙ୍କର ଅଛି ସାନ୍ୟାଲ ଏବଂ ତାଙ୍କ ପୁତ୍ର, ତାଙ୍କ ସନଙ୍କ ଏଜ୍ ର 3 ଗୁଣ ଅଛି। 3x, ତାଙ୍କ ପୁତ୍ରଙ୍କ ଏଜ୍ ଅଛି x। 6 ବର୍ଷ ପରେ ତାଙ୍କର ଏଜ୍ ର ଅନୁପାତ ହେଇଯିବ ଆପଣଙ୍କର 5:2। ତ ଏଇଥିରୁ ଆମେ ଗୋଟେ କାମ କରିପାରିବା, 3:1 ଏବେ ଅଛି। 6 ବର୍ଷ ପରେ ଆମର କଣ ହବ ନା ତାଙ୍କର ଏଜ୍ ର ଯୋଉ ଅନୁପାତଟା ହେଇଯିବ 5:2। What is the present age of Mr. Sanyal? ତ ଯେତେବେଳେ ଦେଖନ୍ତୁ ଏଠି ଆପଣଙ୍କର ଯେତେବେଳେ 2 ବଢିଛି, ଏଠି ଆପଣଙ୍କର କେତେ ବଢିଛି 1 ବଢିଛି। ତାହେଲେ ଏଟାକୁ ଆମକୁ ସମାନ କରିବାକୁ ପଡିବ। ତ ଦେଖନ୍ତୁ ଏଇଭଳି କେସରେ ଆମେ କଣ କରନ୍ତି, ଯେତେବେଳେ କି ଆପଣଙ୍କ ଗ୍ୟାପଟା ଏମିତି ସମାନ ରହୁନି, ଆମେ କଣ କରିବା, ଏଇ ଯୋଉ ଡିଫରେନ୍ସଟା ଆପଣଙ୍କର ଥିବ 5 2 ଭିତରେ ଡିଫରେନ୍ସ 3 ଅଛି, 3 1 ଭିତରେ ଡିଫରେନ୍ସଟା ଆପଣଙ୍କର 2 ଅଛି।
तो ये 3टा आम गुणिदेवा ऊपर ताले ऊपर गुणिदेले आपन केते जो 9 ये 3टा ऊपर गुणिदेवा हला तो 9 3 एवं ये जो दुईटा हमर तळे गुणिदेवा तो आपनकर हेजिवो 10 एवं 4 तो बर्तमान आपण देखंतु आपनकर एठी भी एक भाग अछि एठी भी 1 होउची एवं ये जो एक भागटा आपनकर 6 वर्ष अछि कारण क्वेश्चन आपण देछि एटा 6 वर्ष परे आपनकर अनुपातटा एतिकी हे जाउची ता माने एटा हमें नेइथिले कोन एटा आपनकर वर्तमान नेइथिले बुझी पारतु एटा आपनकर 6 वर्ष परे अनुपातटा एतिकी होउची एवं एटा आपनकर सान्यालटा एपटे लिखिथिले सन को बयसटा एपटे लिखिथिले माने 9 भागटा ताले केते हो जदी भागे होउची 6 9 भागटा आपण केते हिजो 9 गुणन 6 दैट इज केते 54 नेक्स्ट आपण देखंतु 13 नंबर क्वेश्चन स्टडी द फॉलोइंग फिगर तो एठी आपण देछि व्हिच नंबर वाज अपोजिट टू 1 इन द क्यूबॉइड तो एटा जदी हम चिंता करचंती 1 रो अपोजिट टा आपनकर कि 3 ही रहइबो मते लागुची आपण देखंतु जेतले हम एटा फोल्ड करिया 1 टा जेते फोल्ड करचंती एमिति एपडू नबा 3 टा आपनकर तार अपोजिट 3 ही रहइबो बुझी पारछंती 5 रो अपोजिट रे 6 रहइबो एटा इमेजिन करी आपण करि परिबे 2 रो अपोजिट आपनकर 4 ही रहउची तो एठी आपण जेतु अपोजिट ऑफ 1 पचाछि आपनकर 3 रहइबो कारण आपण चिंता करि परते जेतले हम एटा को एपडू नबा एटा को फोल्ड करिया ताले क्लियरली जाना पड़ जे 1 रो अपोजिट आपण 3 ही रहइबो बुझी पारले नेक्स्ट देखंतु 14 नंबर क्वेश्चन डायरेक्शन कोन रहिछि ईच ऑफ द क्वेश्चन बिलो consist of question and three statement numbered 1 2 3 तीनटा स्टेटमेंट आपन देछि given below it you have to decide whether the data provided in the statements are sufficient to answer the question तो जो डाटा आपन देछि सेटा आपनकर सफिशिएंट कि नै सेटा हमें देखिबा सो क्वेश्चन टा आपन देछि 7 persons a b c d e f and g are living in 7 different floors ground floor is numbered as 1 and the above floor is numbered as 2 and so on till the topmost floor is numbered as 7 then F lives in which floors तो प्रथम जो आपन देछि एठी आपनकर 7 जण व्यक्ति अछंती 7टा भिन्न महलार समान रहउचंती एवं आपन जो ग्राउंड फ्लोरटा अछि सेटा 1 अछि ऊपर जो फ्लोरटा अछि सेटा 7 अछि माने 2 थिबो तापर 3 तापर 4 तापर 5 6 7 एमती अछि ई आपनकर ऑड नंबर फ्लोर ऊपर रहउची ए तळे रहउची ई आपण ताले कोते रहि पारे ना 3 रे रहि पारे किबा 5 रे रहि पारे किबा 1 रे रहि पारे एइथरु जणा पडुची द नंबर ऑफ फ्लोर्स अबव सी इज सेम एज बिलो डी सी ऊपर आपनकर जेतीटा फ्लोर अछि डी तळे आपनकर सेतीटा फ्लोर अछि नेक्स्ट आपन देला देयर आर टू फ्लोर्स बिटवीन बी एंड ए G does not live in the even numbered floor. E lives in immediately above D, who lives in the odd numbered floor. So 14 15 हमें नेक्स्ट वीडियो रे देखिया आपनकर 16 नंबर क्वेश्चन बर्तमान देखिदवा सिलेक्ट द मिसिंग नंबर फ्रॉम द गिवन रेस्पोंसेस आपन देछि एठी देखंतु 8 6 12 अछि 3 5 2 अछि 59 35 केते हो आपन को पचाछि तो जदि हम एठी देखुचंती आपनकर 6 8 मिसिले आपन केते 14 होउची तो देखंतु ए क्वेश्चन टा आपनकर केमती सॉल्व होबो देखंतु एटा में रो वाइज देखिया तो प्रथम मु 8 रो स्क्वायर नउची एवं 8 और 3 भीतर आपनकर डिफरेंस टा केते 5 नुय की तो 8 रो स्क्वायर रो 5 माइनस करंतु 64 रो 5 गले आपनकर 59 बुझी पारले
ସେଇଭଳି ଏଠି ବି ସେୟା ହେଇଛି ଦେଖନ୍ତୁ 6 ର ସ୍କୋୟାର 6 ଆଉ 5 ଭିତରେ ଡିଫରେନ୍ସ କେତେ 1 ତ 6 ର ସ୍କୋୟାର ମାଇନସ୍ 1 36 ରୁ 1 ଗଲେ ହଉଛି ଆପଣଙ୍କର 35 ବୁଝିପାରିଲେ ସେଇଭଳି ଭାବରେ ଏଠି କରିଦିଅନ୍ତୁ 12 ର ସ୍କୋୟାର ମାଇନସ୍ 12 ଆଉ 2 ଭିତରେ ଡିଫରେନ୍ସ ଆପଣଙ୍କ କେତେ 10 ନୁହେଁ କି ତ 12 ସ୍କୋୟାର ମାଇନସ୍ 10 ତ ଏଟା ଆପଣଙ୍କର କେତେ ହେଇଯିବ ନା 144 ରୁ 10 ଗଲେ ହଉଛି ଆପଣଙ୍କର 134 ବୁଝିପାରିଲେ କ୍ୱେଶ୍ଚିନ୍ ଟା ତ ଏଠି ଆପଣଙ୍କ ଅପସନରେ ନାହିଁ ତ ନନ୍ ଅଫ ଦିଜ୍ ହବ ଆନ୍ସର ବୁଝିପାରିଲେ ତ ସୋ ଏଇ ଭିଡିଓରେ ଆମେ ଆପଣଙ୍କର 14ଟି କ୍ୱେଶ୍ଚିନ୍ ଆଲୋଚନା କରିଦେଲେ ସୋ ନେକ୍ସଟ ପାର୍ଟରେ ଆମେ ଏହାର ପରବର୍ତ୍ତୀ କ୍ୱେଶ୍ଚିନ୍ ଗୁଡିକ ଦେଖିବା ସୋ ଭିଡିଓଟି ଆପଣଙ୍କୁ ଭଲ ଲାଗିଥିଲେ ନିଶ୍ଚିତ ଭାବରେ ଲାଇକ୍ ଏବଂ ଚ୍ୟାନେଲକୁ ସବସ୍କ୍ରାଇବ କରିବାକୁ ଭୁଲିବେନି ସୋ ଦେଖା ହବା ନେକ୍ସଟ ଭିଡିଓରେ ସମସ୍ତଙ୍କୁ ଯେଉଁମାନେ ବି ଆପଣ ଶେଷ ପର୍ଯ୍ୟନ୍ତ ଭିଡିଓଟି ଦେଖିଛନ୍ତି ଥ୍ୟାଙ୍କ ୟୁ